ኦሪት ዘልደት ምዕራፍ 17። ወእምዝ አመ ኮኖ ለአብራም 99 ዓመተ አስተርአዮ እግዚአብሔር ለአብራም ወይቤሎ አነ ውእቱ እግዚአብሔር ፈጣሪከ ዘሖርኩ ቅድሜከ አሥምር ቅድሜየ ወኩን ንጹሐ። ወእሠይም ኪዳነ ማእከሌየ ወማእከሌከ ወአበዝኀከ ጥቀ። ወወድቀ አብራም በገጹ ወይቤሎ እግዚአብሔር ለአብራም ናሁ እሠይም ኪዳንየ ማእከሌየ ወማእከሌከ ወትከውን አበ ለብዙኃን አሕዛብ። ወኢይሰመይ እንከ ስምከ አብራም አላ አብርሃም ይሰመይ እስመ አበ ብዙኃን አሕዛብ ረሰይኩከ ወአስተባዝኀከ ጥቀ ፈድፋደ ወእሬስየከ ከመ ይፃኡ እምኔከ አሕዛብ ወነገሥት። ወእሠይም ኪዳንየ ማእከሌየ ወማእከሌከ ወማእከለ ዘርእከ እምድኅሬከ በመዋዕሊሆሙ ከመ ይኩንከ ሕገ ዘለዓለም ከመ አነ ውእቱ እግዚአብሔር አምላክከ ወለዘርእከ እምድኅሬከ። ወእሁባ ለዛቲ ምድር እንተ ውስቴታ ተኀድር ለዘርእከ ወኵሎ ምድረ ከነዓን ከመ ይኰንንዋ ለዓለም ወእከውኖሙ አምላኮሙ። ወይቤሎ እግዚአብሔር ለአብርሃም አንተ ዕቀብ ሕግየ ወዘርእከ እምድኅሬከ በትውልዶሙ። ወዛቲ ይእቲ ሥርዓትየ እንተ ትትዐቀብ ማእከሌየ ወማእከሌከ ወማእከለ ዘርእከ እምድኅሬከ ከመ ትትገዘሩ ኵሉ ተባዕትክሙ ከተማ ነፍስትክሙ ወይኩንክሙ ትእምርተ ለኪዳንየ ማእከሌየ ወማእከሌክሙ። ወለሕፃን ትገዝርዎ በሳምንት ዕለት ወኵሎ ተባዕተክሙ በትውልድክሙ ወልደ ቤትክሙኒ ወኵሎ ዘተሣየጥክሙ በወርቅክሙ። ወትኩን ሥርዓትየ ውስተ ሥጋክሙ ለኪዳንየ ዘለዓለም። ወዘኢተገዝረ ከተማ ነፍስቱ በሳምንት ዕለት ለትደምሰስ ይእቲ ነፍስ እምዘመዳ እስመ ኀደገት ሥርዓትየ። ወይቤሎ እግዚአብሔር ለአብራም ሶራ ብእሲትከ ኢትሰመይ እንከ ሶራ አላ ይኩን ስማ ሳራ እስመ እባርካ ወእሁባ ውሉደ እምኔከ አሕዛብ ወነገሥተ አሕዛብ ይወፅኡ እምኔሃ። ወወድቀ አብርሃም በገጹ ወሰሐቀ ወሐለየ በልቡ እንዘ ይብል እንዘ 100ኑ ዓመት ሊተ እወልድ አነ ወልደ ወሳራኒ እንተ 90 ዓመት ላቲ ትወልድ ወልደ። ወይቤሎ አብርሃም ለእግዚአብሔር ዝንቱ ይስማኤል ውእቱ ዳእሙ ይሔወኒ በቅድሜከ አስተበቍዐከ እግዚኦ። ወይቤሎ እግዚአብሔር ለአብርሃም ኦሆ ወናሁ ሳራኒ ብእሲትከ ትወልድ ለከ ወልደ ወትሰምዮ ስሞ ይስሐቅ። ወአቀውም ሥርዓትየ ኀቤሁ ለኪዳን ዘለዓለም ወለዘርኡ እምድኅሬሁ። ወበእንተ ይስማኤልኒ ናሁ ሰማዕኩከ እባርኮ ወአበዝኆ ወአስተባዝኆ ጥቀ ወ12 መሳፍንተ ይወልድ ወእገብሮ ሕዝበ ዐቢየ። ወኪዳንየሰ አቀውም ምስለ ይስሐቅ ዘትወልድ ለከ ሳራ በዝንቱ ጊዜ በካልእት ዓመት። ወሶበ ፈጸመ እግዚአብሔር ተናግሮቶ ዐርገ እምኀቤሁ ለአብርሃም። ወነሥኦ አብርሃም ለይስማኤል ወልዱ ወለኵሉ ልደ ቤቱ ወለኵሉ ተባዕት ዘተሣየጠ በወርቁ ወለኵሉ ሰብአ ቤቱ ወገዘሮሙ ከተማ ሥጋ ነፍስቶሙ በከመ ይቤሎ እግዚአብሔር። ወይእተ አሚረ 99 ዓመት ሎቱ ለአብርሃም አመ ተገዝረ ከተማ ነፍስቱ። ወለይስማኤልኒ ወልዱ 13 ዓመቱ አመ ተገዝረ። ወበጊዜሃ በይእቲ ዕለት ተገዝረ አብርሃም ወኵሉ ሰብአ ቤቱ ተገዝሩ።